ໄໝ່ສູງຄ່າ ໄໝ່ສູງພີ່ນ້ອງຜູ້ປັນແຮງ ຖ້ອມຍິນຂ່າວງາວເຂົາທັງໝົດທັງເສ້ງ. ມື້ໃນວັນທີ 2 7 ເດືອນ ປີ 2025 ຂ່າວເຕມີຂ່າວງາວຕາຫຼາຍຫົວຂໍ້ຂ່າວເສ ມາຕໍ່ໄຕ່ໄຂເນປັນພີ່ນ້ອງເຮົາເຂົາ ໄລ່ຖ້ອມຍິນກະຊອມກັນຄ່າອໍ. ອໍຄ່າ ເຮົາຂ່າວອັນກັນມາຖ້ອມດ້ວຍຂ່າວງາວກະຊອມກັນຄ່າເນາະ. ແຮງການເຊີຖືກຍອບທີ່ເມືອງໄທ 900 ປາຍ ພ້ອງສົ່ງໂຕມາຄືນເມືອງໂຮມຕຸມ ຍາຊຶກມ່ານເອົາເຮັດກວນຊຶກໃໝ່ ວ່າເຊິ່ງໜັງໃນ. ກວນພື້ນທີ່ວຽງກໍ່ສ້ອງລາດວ່າ ແຮງການເມືອງມ່ານຊາຍ 900 ກໍປາຍ ອັນຍາທີ່ຍອບໂດຍຕາງຜິດອຳມີວັດໄຫວຢູ່ໃນເມືອງໄທ ຄືນຖືກສົ່ງໂຕມາທີ່ເມືອງໂຮມຕຸມ ເຊິ່ງນັ້ນຍາຊຶກມ່ານເຂົາເອົາກາເຮັດກວນຊຶກໃໝ່ ຕັ້ງແຕ່ເດືອນທີ 1 ຕໍ່ເຖິງເດືອນທີ 6 ປີ 2025 ໃນຄາວຕາງ 6 ເດືອນ ແຮງການມ່ານຍາທີ່ຍອບ 1015 ກໍ ຕົກຄອກທີ່ລະນອງເສຍເຍົາ ເຈົ້າໜ້າທີ່ໄທຄືນເອົາໂຕເຂົາອາປັນພາຍເມືອງໂຮມຕຸມ ຕາ 900 ກໍປາຍໃນ ຍາຊຶກມ່ານເອົາກາຫາບທາມການຊຶກໃໝ່. ກວນວຽງກໍ່ສ້ອງກໍໜຶ່ງລາດແທງວ່າ ກວນຊາຍເຊີຖືກເອົາຫາບການຊຶກໃໝ່ນັ້ນ ເຕປາອາຍຸອາຊາກູແຊນເສ ປັນປາງສອນຝຶກການຊຶກຄາວປອດເຍົາກໍ ເຂົາສົ່ງກາໜ້າຊຶກກຳຫຼຽວ. ມັນຊາຍສືບລາດແທງວ່າ ວັນທີ 25 6 ເດືອນ ປີ 2025 ນັ້ນ ພາຍລະນອງເມືອງໄທສົ່ງມາແຮງການມ່ານ 98 ກໍ ໃນນັ້ນເຕປາຊາຍ 92 ກໍ ຍິງ 6 ກໍ. ນາງຍິງແຕ່ເຂົາປ່ອຍເມືອເຮືອນ ຊາຍ 92 ກໍນັ້ນແຕ່ ພ້ອງຕາງ ແລະ ລາວາກາວຽງກໍ່ສ້ອງແຈດທັດຂໍ້ມູນເສ ເຍົາກໍຮ້ອງເຂົ້າກາທີ່ໃນຕັບຂອງສີ່ຊຶກມ່ານ ຕັບຄາມາຍາ 262 ກາແຈດປາຍຢູ່ດີແທງສາມປອກທີ່ໂຮງຢາແປດຫຼັກ. ວາຍນັ້ນກໍສົ່ງໂຕເຂົາກາຝຶກການຊຶກຄາວປອດເສ ເອົາຂຶ້ນໜ້າຊຶກກຳເສື້ອ. ຊາຍກໍໜຶ່ງອັນຖືກຍອບກາຝຶກການຊຶກ ອັນປຶດໄວ້ທີ່ວານສວຍຕູເຊວຽງເມກ ລັກປາຍຫຼອດອອກມານັ້ນລາດວ່າ ກ່ຽວເລີຍລ່ອງຊຶກມ່ານເຂົາເກັບຊຶກໃນ ເຂົາອຳຖາມກາງໃຈຄົນເມືອງເສອິດ. ຊຸມເຮົາຂາໃນຍາຕາມຕາງຜິດລ່ອງວັດໄຫວທີ່ເມືອງໄທເສຍເຍົາ ຕົກຄອກທີ່ລະນອງ ພາຍໄທເຂົາຄືນເອົາໂຕເຮົາສົ່ງມາພາຍເມືອງໂຮມຕຸມ ເມື່ອວັນທີ 21 1 ເດືອນ ປີ 2025 ນັ້ນອໍ. ໃນເຮົາໃນເຕມີກວນຊາຍມອກ 70 ປາຍ ເຂົາເອົາເຮົາກາແຈດປາຍຢູ່ດີ ກວນອຳອ່ອງປາຍຢູ່ດີ ອຳແຄມແລບໃນມີກໍຫຼຽວກ້ວຍ. ເຮັດນັ້ນເສ ເຊີເຮົາຖືກສົ່ງໂຕກາຝຶກການຊຶກ ທີ່ຕັບຄາລາຍາ 431 ວັນສວຍຕູເຊວຽງເມກຕາ 10 ວັນປາຍ. ເມື່ອນັ້ນຂ້າກໍຂັດໃຈເອົາອາຊາກແລກເສ ລັກປາຍຫຼອດອອກມາໄລ່ຢາບຢາບເຢັນໆ ຂ້າອໍວ່າແນ. ຍາມຫຼຽວມັນຊາຍຫຼອດເພມີໄວ້ຢູ່ທີ່ໜ້າລິນຫຼອດແລ້ວທີໜຶ່ງເສ ອຳໄປສັ່ງຄືນເຂົ້າກາໄລ່ໃນເມືອງໄທ ທີ່ອັນມີມຸ້ງຫໍເຮືອນມັນຊາຍນັ້ນຢູ່. ຊອມນັ່ງເສັ້ນສາຍໝາຍຕັບຊຸມຊາວເຄີຢິບກອງກາງ ແລະ ຕັບຊຸມແກດເຂຄົນເມືອງເຂົາປືນເຜົາໄວ້. ເດືອນທີ 1 ຕໍ່ເຖິງເດືອນທີ 3 ປີ 2025 ໃນ ກວນຊຶກໃໝ່ອັນລັກປາຍຫຼອດອອກມາທີ່ຕັບຊຶກມ່ານມີຢູ່ 136 ກໍ ວ່າເຊິ່ງໜັງໃນ. ອໍຄ່າ ເຮົາຂ່າວອັນກັນມາສືບຖ້ອມດ້ວຍຂ່າວງາວກະຊອມກັນແທງຄ່າເນາະ. ເຊວຽງໜອງຂຽວ ຍາເຮີມິນປ່ອຍໝາກ ເຕີຍາກວນເມືອງລູ້ຕາຍສາມກໍ ບາດເຈັບໜຶ່ງກໍ ວ່າແນ. ຕັບຊຶກມ່ານເອົາເຮີມິນມາປ່ອຍໝາກຕົກໃສ່ວັນສຸມໄຊ ເຊວຽງໜອງຂຽວ ເມືອງໃຕ້ປອດຫ້ອງ 11 ລູກ ເຕີຍາກວນເມືອງລູ້ຕາຍສາມກໍ ບາດເຈັບໜຶ່ງກໍ. ເມື່ອວາວັນທີ 1 7 ເດືອນ ປີ 2025 ເຕເມື່ອຍາມໄວວັນ 3 ໂມງ 15 ມາເນດ ຕໍ່ 3 ໂມງເຄິ່ງນັ້ນ ເຂົາປ່ອຍໝາກຕົກ 11 ລູກ ຍ້ອນໝາກຕົກແຕກໃສ່ແລະ ກວນເມືອງໄລ່ລູ້ຕາຍກາເປັນຊາຍສາມກໍ ກວນບາດເຈັບເປັນຊາຍໜຶ່ງກໍເສ ຈອງໝູນເຊົ້າສອງຈອງ ເຮືອນກວນເມືອງສອງຫຼັງ ໄລ່ລູ້ແລ້ວກາ. ເມື່ອວັນທີ 29 6 ເດືອນ ປີ 2025 ຍາມກາງຄ່ຳ 8 ໂມງ 38 ມາເນດນັ້ນ ເຮີມິນມາປ່ອຍໝາກຕົກຫົກລູກແລະ ເຕີຍາຈອງໝູນເຊົ້າຕັງເຮືອນເຢ ລູ້ແລ້ວກາສີ່ຫຼັງ. ເຫຼືອເສນັ້ນ ເມື່ອວັນທີ 29 6 ເດືອນ ປີ 2025 ຍາມໄວວັນ 2 ໂມງເຄິ່ງນັ້ນກໍ ຊຶກມ່ານມາປ່ອຍໝາກນ້ຳໜັກ 250 ປອນສອງລູກ ຕົກທີ່ປ້ອງໝາຍໜຶ່ງ ເຕີຍາກວນເມືອງບາດເຈັບເຈັດກໍ ຈອງໝູນເຊົ້າໜຶ່ງຈອງ ໂຮງຮຽນໜຶ່ງຫຼັງ ແລະ ເຮືອນເຢ 10 ຫຼັງ ໄລ່ລູ້ແລ້ວກາ ວ່າແນ. ອໍຄ່າ ເຮົາຂ່າວອັນກັນມາສືບຖ້ອມດ້ວຍຂ່າວງາວກະຊອມກັນແທງຄ່າເນາະ. ຊຸມຈາພຽນຕຶກຕົງໜຶ່ງເຮັດການຢູ່ທີ່ໃນເມືອງໃຕ້ ຈຸມຈາແຜ່ນແດນກິນເງິນເໜີອອນລາຍເຂົາຕຶກຕົງໜຶ່ງເຮັດການຢູ່ໃນເມືອງໄຕກຳພອງວ່າໃນ. ໄລ່ຮູ້ວ່າຈຸມຈາແຜ່ນເຂົາໃນຕຶກເຮັດການໄວ້ຢູ່ຕີໃນເມືອງໄຕ ເຈີເປັນວຽງເມືອງສູ່ ລາຍຄາ ຮາຍປູ ຕາງຢານ ແລະ ເມືອງຫ້າເຂົາເຈີໃນ. ຄົນພື້ນທີ່ເຂົາລາດວ່າເຈີເຂົາໃນເຕອອນກັນຢູ່ຈອມໃນເຖື່ອນທີ່ເปิ้ນອຳສູ່ກາເຖິງເສ. ໜຶ່ງເດືອນໃນເຂົາປັນຂວັນທີ່ເຈົ້າໜ້າທີ່ເຂົາເງິນເຄ 60,000 ຢວນມັນ. ຄົນເຈີອັນອອກການຈາແຜ່ນທີ່ວຽງຕາຂີ້ເຫຼັກໃນກໍອອນກັນເມືອເຂົ້າເຮັດການອ່ອງທີ່ເຈີນັ້ນກຳນຳ. ຍິນວ່າມີໂຫເຫງກໍມັນ. ຄົນເມືອງວຽງລາເຊວກໍໜຶ່ງລາດວ່າ ໃນຄົນເຮັດການຈາແຜ່ນນັ້ນມີປາລູກອ່ອນອາສາກໄປເຕັມ 18 ກໍມີເສ. ຖືກປໍແຫມນຶກຈາກປາ ເຂົາເຕຫ້ວຍເອົາລູກອ່ອນຕັງເຮົາໃນກາອໍ ເຕປາລູກອ່ອນຊາວເຄີໄຕລອຍອາຄາເຈີໃນເສ. ລູກອ່ອນຕັງທົ່ງດິນປຽງເມືອງມານປຸ້ນກໍປາ ອ່ອງທີ່ເຂົາເຮັດການນັ້ນກໍມີຄົນໄປຢາມປັນຫຼາຍໆຊັ້ນ. ຢ່າວ່າເຕເຂົ້າໄລ່ລາເລັບຈຳກ້ວຍກໍອຳໄລ່. ໂຮງການຈາແຜ່ນໜຶ່ງອັນໃນມີຄົນເຮັດການໂຫປາກມັນວ່າເຊິ່ງໜັງໃນ. ອໍຄ່າ ເຮົາຄ່າອອນກັນມາສືບຖອມດ້ວຍຂ່າວງາວກະຊອມກັນຄ່າເນາະ. ຍິນດີໂຮມຊົມຊອມນາງຍິງໄຕຜູ້ກາມດີ ເຕີທີ່ໄທຊູທີໜຶ່ງ 10 ໄວ້ ໄລ່ເງິນ 60 ລ້ານວ່າເຊິ່ງໜັງໃນ. ໝາຍທີ່ຫຼວງປອງຊຶງໄທຊູທີໜຶ່ງ ອັນອອກການໃນວັນທີ 1 7 ເດືອນ ປີ 2025 ມື້ວານໃນ ເປັນ 949246 ໃນຜູ້ມີສຸນໝານຜູ້ກາມດີສັດເທໃໝ່ວັນມື້ໃນ. ນາງຍິງໄຕກໍໜຶ່ງອັນຢູ່ທີ່ເອີງປຽງຫຼົງ ເຊວຽງວຽງແຫງ ເຊຕວນກຽງໃໝ່ເມືອງໄທໃນກໍໄລ່ຖືກເຕີກາ 10 ໄວ້ ເຢໄວ້ໄລ່ເງິນຊູ 6 ລ້ານວາດໃນແລະ ມັນນາງກໍເຕໄລ່ເງິນຊູ 60 ລ້ານວາດເງິນໄທ. ກໍມືດຄືມັນນາງກໍໜຶ່ງລາດທີ່ສື່ຂ່າວວ່າ ໃນໝູ່ໃນຊຸມໄຕກໍໄຕເສເຮົາຂ້າໃນອອນກັນສົ່ງຂ່າວດີສູ່ກັນ ຊ້ຳປໍລາຍກະສຽງຄາເນມື້ໃນ ອອນກັນຊົມນັ້ນຂ້າໜາໃນ. ກັບສືບສູ່ມັນແຕ້ມໄລ່ຍິນຂ່າວວ່າກວນຕະການຳໜ້າແຜວແລອຳເປຮັບສາຍ ທ່ານປໍໄລ່ອຶດພົງໄວ້ວ່າໃນ. ມັນນາງສືບລາດວ່າ ກໍເຕີທີ່ຊື່ຮ້ອງນາງຄຳຈາມ ກໍເປີໃກ້ຂ້າມສ້າງຂ້າມຊ້າງເຮັດຕາງຫຼູໜາແລຮ້ອງຮິກວ່າແມ່ຈ້າງຈາມ ເຮັດການເຢັບໂຄໄຕທີ່ວານປຽງຫຼົງ. ເມື່ອວົງປ່ວນມາໃນມັນນາງກ່າວໄວ້ພະລາຊອມໝູ່ປີຊຸມນ້ອງແຫ ໄລ່ຊື້ໄວ້ທີ່ 10 ໄວ້ ເຖິງມາເມື່ອວານໃນເປັນອັນຖືກເຕ້ເຕີເຕ້ຊ້ຳເປັນຊູທີໜຶ່ງ ຊ້ຳໄລ່ຕັ້ງ 10 ໄວ້ໃນແລະ ຊວມຊອມຕາງມັນຊ້ຳປ້ອມສຸດອຳສຽງໄລ່ ເປັນກວນກຽກຫຼູກຽກຕານແລະເຕໄລ່ຮັບເອົາອະນຸໂມທະນາຕາງຫຼູທີ່ມັນນາງແທ່ງອຳຫ້າງວ່າເຊິ່ງໜັງໃນ. ອໍຄ່າ ເຮົາຄ່າອອນກັນມາສືບຖອມດ້ວຍຂ່າວງາວກະຊອມກັນແທ່ງຄ່າເນາະ. ເຈົ້າໜ້າທີ່ຝ່າຍເຮັດໝາຍຜາງກຽງໃໝ່ ຍາຕີຍອບຍ້ອນເກັບເງິນກາເຮັດໄວ້ແຮງການນຳເຫຼືອມັກໝັ້ນວ່າໃນ. ທີ່ວຽງກຽງໃໝ່ເມືອງໄທນັ້ນມີເຈົ້າໜ້າທີ່ຝ່າຍເຮັດໝາຍຜາງກໍໜຶ່ງຍາຕີຍອບເອົາຕາງຜິດ ຍ້ອນເປີເກັບເງິນກາເຮັດໝາຍຜາງໄວ້ກັບໂຕສີ່ຂ້ອງ ທີ່ແຮງການຢານເມືອງນຳເຫຼືອເສອັນມັກໝັ້ນໄວ້ນັ້ນ. ຜູ້ມີປຸນພອນຊຸມປະລິກຫານເງົາງຸນ CIP ເມືອງໄທ ປືນຜາວໝອກລາດກ່າວວ່າ ຍ້ອນເປີມີຄົນຕຶງລາດມາວ່າ ທີ່ເปิ้ນເຮັດໝາຍຜາງຫ້ອງການຫຼວງຝ່າຍໝາຍຜາງຄົນເມືອງພື້ນທີ່ 5 ເຊຕວນກຽງໃໝ່ນັ້ນ ມີຫົວໜ້າຝ່າຍໝາຍຜາງເກັບເງິນທີ່ແຮງການນຳເຫຼືອອັນມັກໝັ້ນໄວ້ນັ້ນໃນແລະ ຈັ່ງໄລ່ຈອບຈາມຊັບເຊເສ. ເມື່ອວັນທີ 1 7 ເດືອນ ປີ 2025 ໃນ ໄລ່ເຂົ້າກາຕີຍອບນາຍປຸນຍາເນດ ອາຍຸ 56 ປີ ເປັນຫົວໜ້າຝ່າຍເຮັດອອກປັນໝາຍຜາງສີ່ຂ້ອງ ເປັນແກມຜູ້ກອນເຊວຽງສັນຊາຍກໍເກົ່າ ທີ່ອອງເຮັດການມັນຊາຍ. ຜູ້ມີປຸນພອນ CIP ລາດວ່າ ຊອມໜັງອັນໄລ່ຈອບຈາມຊັບເຊນັ້ນ ມັນຊາຍໃນມາເຂົ້າຮັບການຝ່າຍເຮັດໝາຍຜາງປັນແຮງການຢານເມືອງ ເມື່ອປີ 2023 ວາຍຫຼັງມັນມາເຖິງເຍົາກາເຮັດໄວ້ກັບໂຕສີ່ຂ້ອງ ອັນຫຼວງປອງຊຶງມັກໝັ້ນເຢກໍໄຫຼ 80 ວາດນັ້ນ ມັນຊາຍເອົາເຢກໍໄຫຼ 200 ວາດ. ປໍອຳປັນມັນຊາຍກໍອຳໃຫ້ອອກປັນໄວຄິວ ທີ່ນັ້ນມີນາຍໜ້າກວນກາງອັນຊ່ອຍເຮັດປັນໄວແຮງການມີໝອກ 100 ປາຍ ເຈີເຂົາກໍກາໄລ່ປັນ ມັນຍ້ອນນຳປ່ວນຕີແລ ຈັ່ງໄລ່ຕຶງລາດຜູ້ມີປຸນພອນປ່າເໜືອ ທີ່ນັ້ນແຮງການຢານເມືອງອັນມາເຮັດໄວກັບໂຕເຢວັນໄຫຼເຕມີໝອກ 1000 ກໍ. ກວາມນັ້ນເງິນເຂົ້າມັນເຢວັນກໍໄລ່ໝອກ 200,000 ປໍສ້າງຄືນຫຼວງປອງຊຶງເຍົາເຢເຫຼືອໃນ ມັນໄລ່ເງິນໃນເກ 2,400,000 ເຖິງ 2,600,000 ວ່າໃນ. ເຈົ້າໜ້າທີ່ປະລິກຫານເງົາງຸນ CIP ແລະ ຕັງຝ່າຍພຽວມ້ວຍລ່ອງກິນຊູກິນລາບເຂົາ ອ່ອນກັນກາກວດທາແທ່ງທີ່ເຮືອນມັນ ອັນມີໃນປອກສັນຊາຍນ້ອຍ ໄລ່ທົບຫັນໂຕເງິນ 3,600,000 ປາຍ ປາບເຢງຶນຫົກປາບ ແລະ ໄຫວຕີດິນຫ້າອັນ ເຕກວດທັດດ້ວຍເສັ້ນຕາງອັນໄລ່ມາງຶນເຊີນັ້ນ ບໍ່ເປັນງຶນອັນໄລ່ມາຕີເຮັດໝາຍຜາງ ເຕຊິມເປັນງຶນກອງກາງແຜ່ນດິນ ຫຼືເສນັ້ນເໝົາກາ ເຕເອົາຕາງຜິດວ່າລວຍລ່ອງກິນຊູກິນລາບ ຜິດປັກເປີງລ່ອງອາກ້ຽງຕາງກຳ ຄ່າຫາບການຂຸນຂາຍກິນຊື້ເຈົ້າໜ້າທີ່ຄ່າຫາບການຂຸນຈຽມເຊີນັ້ນວ່າເຊິ່ງໜັງໃນ. ອໍ ຂ້າເຮົາຂ້າອ່ອນກັນມາສືບຖອມດ້ວຍຂ່າວງາວກະຈອມກັນທ່ຽງຂ້າເນາະ. ແຮງການຢານເມືອງກໍໜຶ່ງອ້າງຊື້ລົດເຄື່ອງ ຈາມຂີ່ດ້ວຍເສເອົາຊ່ອງປ້າຍ8 ທີ່ແວງກຽງໃໝ່ເມືອງໄທນັ້ນ ມີແຮງການຢານເມືອງກໍໜຶ່ງ ອ້າງຊື້ລົດເຄື່ອງສັງເກອັນເກົ່າເປື້ອນວ່າເຕຈາມຂີ່ດ້ວຍໃນເສ ຫໍ່ລົດເຄື່ອງຊ່ອງປ້າຍ8ວ່າໃນ. ເຈົ້າໜ້າທີ່ໂຮງບໍລິຫານແມ່ປິງລາດທີ່ຜູ້ສື່ຂ່າວວ່າ ເມື່ອວັນທີ 28 6 ເດືອນ ປີ 2025 ນັ້ນ ມີຊາຍກໍໜຶ່ງມາຕຶງລາດວ່າມີຄົນຫໍ່ເອົາລົດເຄື່ອງມັນແລ່ນປ້າຍ8 ເມື່ອໜ້າໃນມັນຊາຍປືນເຜົາຂາຍລົດເຄື່ອງມືສອງອັນເກົ່າຢາມາຮາຂອງມັນ ສີສ້ອມກັນສີຂາວ ຈັ່ງຊ້ຳມີຊາຍກໍໜຶ່ງອຳຮູ້ຈັກຊື່ກັບສືບມາວ່າ ມັນຊາຍໃຄ່ຊື້ໃນເສ ຄິນກັນໃຫ້ມາທົບກັນໜ້າຮ້ານຂາຍໂຄກຸນເຊເວັ່ນ ຮິມການໜອງຫອຍ. ເມື່ອມັນຊາຍເຖິງມາລາດວ່າໃຄ່ຈາມຂີ່ດ້ວຍອິດໜຶ່ງ ສ່ອງເຄື່ອງຈັກມັນດຽມດີໃນແລະ ມັນກໍໄລ່ປັນກວ່າ ກ້ວຍກາມັນຊາຍຫາຍຫຼົງກາຕັ້ງຫຶງກຳໄລກໍອຳຫັນມາຄືນແລະ ສັງວົນວ່າມັນລັກເອົາກາເຍົາໃນເສ ມາຕຶງລາດໄວ້ທີ່ໂຮງບໍລິຫານເຂົາ. ເຈົ້າໜ້າທີ່ເຂົາກວດທັດສອບຖາມດ້ວຍຈຶ່ງ ຈັ່ງໄລ່ຮູ້ວ່າມັນຊາຍເປັນແຮງການຢານເມືອງ ລູກເມືອງມານມາ ຊື່ຮ້ອງຊາຍຫຼູ ອາຍຸ 36 ປີ ຢູ່ໃນເຊວຽງລອຍສະເກັດ. ເຈົ້າໜ້າທີ່ແມ່ປິງຈັ່ງກັບສານສູ່ໂຮງບໍລິຫານລອຍສະເກັດເສ ຊອກຫາໂຕມັນຊາຍ ຫາຍັງໄປຕັນໄລ່ໜຶ່ງວັນ ຕຶກໄລ່ 15 ຊົ່ວໂມງ ກ້ວຍກາທົບຫັນມັນຊາຍໃນຖຽງສວນທີໜຶ່ງ ໂຮມຕັ້ງຊັກເສຫຼັກຖານລົດເຄື່ອງອັນມັນລັກມາ. ມັນຊາຍຍອມຮັບວ່າມັນຊາຍກິນຈ້າງໄປສວນເปิ้ນກ້ວຍ ໃຄ່ມີລົດເຄື່ອງໜັງເปิ้ນກ້ວຍກາຊ້ຳອຳມີເງິນຊື້ແລະ ຈັ່ງໄລ່ເຮັດນັ້ນ. ເຈົ້າໜ້າທີ່ເຂົາກໍຕີຍອມມັນຊາຍໄວ້ເສ ເຕເອົາຕາງຜິດຈອມໜັງໝາຍມີອັນວ່າລວຍລ່ອງລັກໂຄຂອງເปิ้ນວ່າເຊິ່ງໜັງໃນ. ອໍ ຂ້າຍິນຊົມຂອບໃຈໃຫຍ່ນຳເຖິງພີ່ນ້ອງຜູ້ປັນແຮງ ຖ້ອມຍິນຂ່າວງາວເຂົາທັງໝົດທັງເສ້ງຂ້າ. ໄມສູງຂ້າ.